ཇུ་ལེ། དེ་རིང་གནས་ཚུལ་ཀུན་དང་པོ་ང་ཚེ་རྣམ་རྒྱལ། སྔོན་ལ་གནས་ཚུལ་ཁག་ཆེ་ཀུན། དེ་རིང་གླེ་རྫོང་ངི་བིར་ན་རི་ཀུན་ནི་ཡུལ་ལི་སྲིད་འཛིན་དྲོ་པ་ཏི་མུར་མུ་དང་མཉམ་པོ་ཞལ་འཛོམས་མཛད་དེ་ཨིན་ནོག། ལ་དྭགས་སི་ནང་Small Industries Development Corporation སིད་ཀོ་བརྒྱུད་དེ་ཡར་རྒྱས་སི་འཆར་གཞི་སྣ་ཚོགས་ཤིག་འགོ་འཛུགས་མཛད་ཅེས་ཨིན་ནོག། ཡང་སྲིད་སྐྱོང་གཞོན་པ་ཨར་ཀེ་མ་ཐུར་དང་མཉམ་པོ་ཐུགས་སྡེ་སོ་སོ་ཐུག་ག་མཛད་དེ་འདོད་དོན་སྣ་ཚོགས་ཤིག་མཛད་དེ་ཨིན་ནོག། གཟིགས་སང་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། རྒྱ་གར་རི་དམག་མིའི་ཕྱོགས་ནེ་གླེ་རྫོང་ངི་བིར་ན་རི་ཀུན་Capacity Building Tour རི་ལྟ་སྐོར་ལ་ཁྱེར་མཁན་ཀུན་དེ་རིང་སྲིད་འཛིན་དྲོ་པ་ཏི་མུར་མུ་དང་མཉམ་པོ་ཞལ་འཛོམས་མཛད་དེ་ཨིན་ནོག། འི་ཏུས་སྲིད་འཛིན་ནི་རང་རང་ངི་མི་ཚེ་ཀུན་སེམས་ཤུགས་དང་སེམས་སྟོབས་དང་མཉམ་པོ་ཕུད་ཅེས་ནི་མི་མང་ཀུན་དང་དམིགས་བསལ་ལི་བུ་མོ་ཀུན་ནི་ཕི་ཡ་སྤེ་ཞིག་ཨིན་ནོག་མོལ་ཏོག། ལ་དྭགས་སི་ནང་ང་ཡར་རྒྱས་སི་འཆར་གཞི་སྣ་ཚོགས་ཤིག་སིད་ཀོའི་ནང་ལོགས་ཀ་ལེན་ཅེས་སི་ཕི་ཡ་ཀ་མི་ཤི་ནར་སེ་ཀེ་ཊི་རི་ཨ་ཇིད་ཀུ་མར་ས་ཧུའི་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་ཏོག། འི་ཏུས་མི་མང་སི་སྐྱེལ་འདྲེན་ནི་ཕི་ཡ་སྤ་སྤེ་མཛད་མཁན་ནང་བཞིན་Integrated Passenger Facility གསར་བཞེངས་མཛད་ཅེས་སི་ཕི་ཡ་ན་ས་14ངོ་རྟགས་བཅོས་ཏེ་ཡོད་དེ་ཨིན་ནོག། ཨིན་ན་ཏུས་ལ་སྐུ་ཞབས་ས་ཧུའི་འབྲེལ་ཡོད་དཔོན་པོ་ཀུན་ལ་ལས་ཀུན་ཏུས་སི་ཀ་འགོ་འཛུགས་མཛད་ཅེས་ལ་བཀའ་སལ་ཏེ་ཨིན་ནོག། ལ་དྭགས་སི་ཧཇ་ཀ་མི་ཊི་ཐུགས་སྡེ་ཞིག་སྲིད་སྐྱོང་གཞོན་པ་ཨར་ཀེ་མ་ཐུར་དང་མཉམ་པོ་ཐུག་ག་མཛད་དེ་ཨིན་ནོག། ཐུགས་སྡེ་ཁྲོད་ཀ་མི་ཊི་ཁྲི་པ་མོ་ཧམ་མད་ཨ་ལི་མ་ཇཱས། བི་ཇེ་པི་ལ་དྭགས་སི་ཁྲི་པ་ཕུན་ཚོགས་བསྟན་འཛིན་དང་ཆུ་ཤོད་ས་གནས་སི་སྤྱི་འཐུས་མིར་ཛ་ཧུ་སེན་ཀུན་ཐེ་སྟེ་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ཀུན་བི་ཌི་ཡོ་ཀོན་ཕ་རེན་སིང་བརྒྱུད་དེ་ཐུག་ག་མཛད་དེ་ཨིན་ནོག། འི་ཏུས་ལ་དྭགས་ཧཇ་ཀ་མི་ཊི་ཁྲི་པ་མོ་ཧམ་མད་ཨ་ལི་མ་ཇཱས་སི་ལ་དྭགས་སི་ནང་ང་ཧཇ་ཀ་མི་ཊི་བཙུགས་ཅེས་པ་ཞུ་བ་གཞུང་ང་ཐུགས་རྗེ་ཆེ་ཞུས་ཏེ་ཨིན་ནོག། ཡང་ཁོང་ངི་ད་ལོ་ཧཇ་ཇི་གནས་མཇལ་པ་ཀུན་ལ་ཙམ་ཉན་ཞབས་ཏོག་རྒྱལ་ལ་སལ་ཅེས་སི་བརྩོན་འགྲུས་མཛད་དེ་ཡོད་མཁན་ནི་སྐོར་ལ་བཤད་མཛད་དེ་ཨིན་ནོག། ཨིན་ན་ཏུས་ལ་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལི་ཀར་གིལ་ལི་ནང་ང་པཱས་པོརޓ་སེ་ཝ་ཀེན་དྲ་བཙུགས་ཅེས་ལ་ཐེ་གཏོགས་སལ་ཅེས་ལ་སྲིད་སྐྱོང་གཞོན་པ་ཞུ་བ་ཕུལ་ཏོག། ཡང་སྲིད་སྐྱོང་གཞོན་པའི་ཧཇ་ཀ་མི་ཊི་འཐུས་མི་ཀུན་ལ་གཞན་ཡང་ཧཇ་ཀ་མི་ཊི་ལས་སེལ་ཧྲུལ་ལིན་ཡོད་མཁན་ཀུན་ཧ་གོ་བཅུག་ཅེས་སི་ཕི་ཡ་མུམ་བའི་དང་ཤྲི་ན་གར་ལ་སྐྱོད་ཅེས་ལ་བསླབ་བྱ་སལ་ཏེ་ཨིན་ནོག། ཨིན་ན་ཙོགས་ལ་སྲིད་སྐྱོང་གཞོན་པ་དང་མཉམ་པོ་ལི་ཀིར་རི་དམག་མི་ཟུར་པ་ཀུན་ནི་ཚོགས་པའི་ཁྲི་པ་རྡོ་རྗེ་མུ་རུབ་བི་དབུ་བཞུགས་སི་ནང་ང་ཐུགས་སྡེ་ཞིག་ཐུག་ག་མཛད་དེ་ལི་ཀིར་རི་ནང་ང་ཚོགས་ཁང་ཞིག་དང་འགྲེམས་སྟོན་ཁང་ཞིག་ཨ་ཤོག་ཅཀ་རའི་གཟེངས་རྟགས་བསྣམས་མཁན་ནེབ་སུ་བི་དར་ཚེ་རིང་མུ་རུབ་བི་རྩིས་པའི་ནང་ང་གསར་བཞེངས་མཛད་ཅེས་ལ་དངུལ་རོགས་སལ་ཅེས་ལ་འདོད་དོན་མཛད་དེ་ཨིན་ནོག། སྲིད་བློན་ན་རེན་དྲ་མོ་དི་ཐོ་རེ་སྔ་ཏོག་ཆུ་ཚོད་10དང་ཕེད་དེ་ཀ་བི་ཌི་ཡོ་ཀོན་ཕ་རེན་སིང་བརྒྱུད་དེ་Indian Science Congress རྒྱལ་ཡོངས་བརྒྱད་པའི་ནང་ང་གསུང་བཤད་སལ་ཅེས་ཨིན་ནོག། ད་ལོ་Indian Science Congress སི་བརྗོད་གཞི་ཚན་རིག་དང་བཟོ་ཐབས་བསྟན་གཞི་ཡར་རྒྱས་དང་དབང་ཆ་དང་ལྡན་མཁན་ནི་བུ་མོའི་ཡར་རྒྱས་བོར་ཏེ་ཡོད་དེ་ཨིན་ནོག། और आर्थिक भागीदारी तक महिलाओं को समान पहुंच प्रदान करने के साथ अध्यापन, अनुसंधान और उद्योग जैसे क्षेत्रों में महिलाओं की संख्या बढ़ाने पर विचार विमर्श किया जाएगा। इंडियन साइंस कांग्रेस का जो थीम है वो है Science and Technology with Sustainable Development with Women Empowerment, ये इसका थीम है। और जाहिर है कि ये पहला जो 1974 में इंडियन साइंस कांग्रेस हुआ था वो विद्यापीठ के 50 साल पूरे होने पे हुआ था और वह ऐसा ही सेकंड 50वें साल में हमको दोबारा मिला है मौका। ये पूरे देश के जो माने हुए या अपने जितने भी government of India या स्टेट गवर्नमेंट के जितने भी रिसर्च इंस्टीट्यूट्स हैं उनके भी डायरेक्टर्स और साइंटिस्ट यहाँ आते हैं, अटेंड करते हैं। इसके साथ ही कई अन्य कार्यक्रमों का आयोजन भी किया जाएगा। बच्चों में वैज्ञानिक रुचि और स्वभाव विकसित करने के लिए बाल विज्ञान कांग्रेस आयोजित की जाएगी। कृषक विज्ञान कांग्रेस जैव अर्थव्यवस्था में सुधार और युवाओं को कृषि की ओर आकर्षित करने के लिए एक मंच प्रदान करेगी। इस बार दो अनोखे उपक्रम विज्ञान कांग्रेस में आयोजित किए गए हैं, जिनमें एक है विज्ञान और समाज और दूसरा है जनजातीय विज्ञान कांग्रेस। हमारी कॉलेज में ज़्यादा रिसर्च पेपर हम एक्सप्लोर नहीं कर पाते हैं, तो यहाँ पे वर्ल्ड के साइंटिस्ट आने वाले हैं, उन्होंने जो रिसर्च किए हैं वो सारी चीज़ हम सीख सकते हैं और उसको एक्सप्लोर कर सकते हैं और उससे इम्प्लीमेंटेशन कर सकते हैं कि हमें आगे कैसे बढ़ना है। ཚན་རིག་དང་བཟོ་ཐབས་སི་སྐོར་རི་བློན་པོ་ཌོག་ཊར་ཇི་ཏེན་དར་སིང་ངི་རྒྱ་གར་རི་ནང་ང་ཚན་རིག་སི་ཐོག་ག་ཡར་རྒྱས་གང་ཤན་མཛད་དེ་ཅིག་ཨིན་ནོག་མོལ་ཏོག། प्रधानमंत्री श्री नरेंद्र मोदी जी ने पिछले 8-9 वर्षों में जिस तरह से विज्ञान को सम्मान दिया है, वैज्ञानिकों को एक सम्मानजनक स्थान दिया है, वातावरण में उस तरह के परिवर्तन लाए कि उनके कामकाज में जो बाधाएं थी उससे उनको मुक्ति मिल जाए। बहुत से नियमों का सरलीकरण हुआ। आपने देखा उदाहरण के तौर पर जैसे अंतरिक्ष को private public participation के लिए खोल दिया गया और आज उसका नतीजा यह है कि प्राइवेट रॉकेट वहां से लॉन्च हो रहे हैं और ये वर्ष समाप्त होते ही एक अद्भुत किस्म का उत्साह मिलेगा देश भर में आपको, जबकि हम पूरी तरह तैयारी में होंगे गगनयान छोड़ने की। गगनयान जो पहला ह्यूमन फ्लाइट होगा, जो भारतीय मूल के एस्ट्रोनॉट्स को अंतरिक्ष में ले जाने का काम करेगा। ཌའིཊ་གླེ་ཕྱོགས་ནེ་ས་མ་གྲ་ཤིག་ཤ་འཆར་གཞིའི་ནང་ལོགས་ཀ་ཨང་རྩིས་སི་དགེ་རྒན་གུན་ནི་ཕིའ་ཞག་མ་30་Content Based Mathematics Training ཞུ་མཁན་ནི་སྦྱོང་བརྡར་ཞིག་དེ་རིང་ནེ་ཕར་ལ་འགོ་འཛུགས་མཛད་དེ་ཡོད་དེ་ནོག། སྦྱོང་བརྡར་རི་འགོ་འཛུགས་ཀྱི་ཞག་ག་གླེ་ཌའིཊ་ཊི་སློབ་སྤྱི་ཚེ་བརྟན་རྡོ་རྗེ་ལ་དྭགས་སི་ནང་ང་སློབ་གྲྭ་ཁང་ཚང་མའི་ནང་ང་CBSE ནང་ལོགས་ཀ་སློབ་སྦྱོང་སལ་ཅེས་དང་ཨང་རྩིས་སི་ཕན་ཐོགས་སི་སྐོར་ལ་མོལ་ལ་མཛད་དེ་ནོག། ནུབ་རའི་བྱ་ར་སའི་ནང་ང་སྒམ་ཡུལ་ལི་འཛིན་གྲྭ་10པའི་སློབ་གྲྭ་ཁང་ངི་ཀ་མདང་ནེ་ཕར་ལ་འཛིན་གྲྭ་1པ་ནེ་10པ་ཚུགས་པའི་སློབ་ཕྲུག་གུན་ནི་ཕིའ་རིན་མེད་པར་དགུན་དུས་སི་ཟབ་སྦྱོང་སལ་ཅེས་འགོ་འཛུགས་སོང་སྟེ་ཡོད་དེ་ནོག། ཁང་རྩ་ཡོན་ཏན་ཞུས་ཏེ་འི་དགུན་དུས་སི་ཟབ་སྦྱོང་བོ་ཞག་མ་45འི་ཕིའ་སྒམ་ཡུལ་ཡོན་ཏན་ཚོགས་པ་རོ་ཡལ་ཨེན་ཕིལཌ་དང་སྣོ་ལེ་པརཌ་ཀོན་ཛར་ཝེན་སི་ཨིན་ཌི་ཡ་ཊྲསཊ་གུན་དང་ཟུང་འབྲེལ་ལ་གྲ་སྒྲིག་མཛད་དེ་ཅིག་དང་ཨིན་ནོག། འི་ཟབ་སྦྱོང་བོ་དམིགས་བསལ་ལི་ནུབ་ར་ཡུལ་ལྗོངས་སི་ཉམ་ཆུང་སློབ་ཕྲུག་གུན་ནི་ཕིའ་གྲ་སྒྲིག་མཛད་དེ་ཨིན་ནོག། ཡང་ཟབ་སྦྱོང་ངི་རིང་ལ་སློབ་ཕྲུག་གུན་ནི་ཕིའ་ཛ་རེ་གྲ་སྒྲིག་ཡང་ཡོད་དེ་ཨིན་ནོག། ཁྲིག་སེ་དགོན་པའི་ཤེས་རབ་སྐྱེད་ཚལ་གླིང་དཔེ་མཛོད་ཁང་དང་ཤེས་ཡོན་ལྟེ་གནས་ཁང་ངི་ཀ་དེ་རིང་ནེ་ཕར་ལ་ཞག་45འི་རིང་ངི་རིན་མེད་པར་དགུན་དུས་སི་ཟབ་སྦྱོང་སལ་ཅེས་འགོ་འཛུགས་སོང་སྟེ་ཨིན་ནོག། ཡང་འི་བོའི་ནང་ང་བསྡོམས་སློབ་ཕྲུག་350ཞིག་གི་ཁག་ལེན་ནིན་ཅིག་དང་ཨིན་ནོག། ཟབ་སྦྱོང་ངི་རིང་ལ་སློབ་ཕྲུག་གུན་ལ་སློབ་ཚན་དང་མཉམ་པོ་ཆོས་ལུགས་ལ་མ་བརྟེན་པའི་བཟང་སྤྱོད་ཡང་གཟའ་སྤེན་པ་རིམ་སེ་ལས་ཁག་སོ་སོའི་ནང་ང་མཁས་པའི་གསུང་བཤད་དེ་སྒྲིག་རིམ་ཡོད་དེ་ནོག། Indira Gandhi National Open University IGNOU ཕྱོགས་ནེ་ཨེ་ཀ་ཌེ་མིག་སི་སྒྲིག་རིམ་སོ་སོའི་ནང་ལོགས་ཀ་ཨེཌ་མི་ཤན་སལ་ཅེས་འགོ་འཛུགས་མཛད་དེ་ཡོད་དེ་ནོག། ཡང་སོ་མ་འགོ་འཛུགས་མཛད་མཁན་ནི་སྒྲིག་རིམ་གུན་ནི་ནང་ང་Environmental Science, Journalism and Electronic Media, Journalism and Digital Media དང་ཨུར་དུའི་ནང་ང་MA, Information Security སྒྲིག་རིམ་མི་ནང་ང་MSc, ཏེ་ན་ཙོགས་ལ་Environmental Management and Law ནང་ང་PG Diploma དང་ཨེག་རི་བིཛ་ནེས་དང་གཞན་སྒྲིག་རིམ་གུན་ནི་ནང་ང་པོསཊ་གྲེ་ཇུ་ཨེཊ་ཌི་པི་ལོ་མ་མཛད་ཉན་ཅེས་ཨིན་ནོག། ཡང་ཞིབ་གསལ་EJM College གླེ་ནང་ང་IGNOU Coordinator Assistant Professor རིན་ཆེན་དབང་མོ་དང་མཉམ་པོ་སྔ་ཏོག་ཆུ་ཚོད་10ནེ་ཕི་ཏོག་ཆུ་ཚོད་4ཚུགས་པ་ཡང་མན་ནེ་ཝེབ་སའིཊ་www.ignou.ac.in ནི་ཀ་ནེ་རྒྱུས་མཛད་ཉན་ཅེས་ཨིན་ནོག། ཡུལ་ལི་ཁྲིམས་ཁང་ཆེན་མོའི་གཙོ་གཞུང་ངི་2016གི་ནང་ང་པེ་ནེ་1500པ་རྙིང་པ་མི་རྒྱུག་ཅེས་ཅོ་ཅེས་སི་ཐག་བཅད་པོ་འོས་པ་ཐེ་མཛད་དེ་ནོག། ཁྲིམས་ཁང་ཆེན་མོའི་ཤད་ད་མཛད་ཅེས་ལ་པེ་ནེ་མི་རྒྱུག་ཅེས་ཅོ་བ་སང་སྔོན་ལ་གཙོ་གཞུང་དང་RBI བར་ལ་གྲབས་མཐུན་མཛད་དེ་ཨིན་ནོག། འི་སྐོར་ལ་སུ་པྲིམ་ཀོར་ཊི་ཐག་བཅད་དེ་བརྗོད་བྱ་སིལ་ལ་མཛད་དེ་ཅིག་ཁྲིམས་དཔོན་བི་ཨར་ག་ཝའི་པེ་ནེ་མི་རྒྱུག་ཅེས་ཅོ་ཅེས་སི་དམིགས་གཞི་དང་མཉམ་པོ་འོས་པའི་རྒྱུ་མཚན་ཡོད་དེ་ཨིན་ནོག། ཀ་ཟུག་གི་ཕག་ས་གི་པེ་ནེ་ཚོང་དང་སྟན་ཤིག་ག་པེ་ནེ་རོགས་ཅོ་ཨིན་ཡོད་མཁན་བོ་མེད་མཁན་ཅོ་ཅེས་པོ་ཨིན་ནོག་མོལ་ཏོག། संपर्क में था और उसकी सहमति से या कहें कि उसी के रिकमेंडेशन से सरकार की ओर से ये फैसला लिया गया। तीसरी बात कि ऑब्जेक्टिव मीट हुए या नहीं हुए, कोर्ट ने ये कहा कि ये उद्देश्य सरकार के जो थे उनको वो पा सकी है या नहीं पा सकी है, ये जुडिशियल रिव्यू से बाहर की बात है। NCC ཕྱོགས་ནེ་མང་གཞུང་དགའ་སྟོན་ནི་ཀེམ་འགོ་འཛུགས་སོང་སྟེ་ཡོད་དེ་ནོག། དེ་རིང་ལུགས་སྲོལ་ལི་ཆོས་དང་མཉམ་པོ་འི་བོ་འགོ་འཛུགས་མཛད་དེ་ནོག། ཡང་འི་NCC ཀེམ་པའི་འགོ་འཛུགས་རྟེན་འབྲེལ་ཚིར་ནང་བཞིན་ཇན་ཝ་རི་ཚེས་7ནི་ཞག་ག་སྲིད་འཛིན་གཞོན་པའི་མཛད་ཅེས་ཨིན་ནོག། 2100 कैडेट इस RTC camp में हिस्सा ले रहे हैं। सभी प्रांत, सभी राज्यों से, और तकरीबन इसके अंदर हमारे पास 35% गर्ल्स कैडेट्स भी हैं। इन कैडेटों को कहाँ-कहाँ जाने का मौका मिलेगा? अभी थोड़ी देर पहले हमने सर्वधर्म स्थल पूजा करी, उसके दौरान हमने सब रिलीजन्स के बारे में ज्ञान दिया है। इस कैंप के दौरान ये वेरियस कंपटीशन में हिस्सा लेंगे। राजपथ के अंदर हमारे दो कंटिजेंट हिस्सा लेते हैं। वेरियस डिग्निटरीज हमारे RTC camp में विजिट करती हैं, हम उनको ऑनर करते हैं और उन डिग्निटरीज के घर में कैडेट्स को बुलाया जाता है। इसके सिवाय BJP Ladakh ཕྱོགས་ནེ་ཁྲི་པ་ཕུན་ཚོགས་བསྟན་འཛིན་ནི་དབུ་བཞུགས་སི་ནང་ཧཇ་ཀ་མི་ཊི་ཁྲི་པའི་ཕིའ་མོ་ཧམ་མད་ཨ་ལི་མ་ཇཱས་དང་འཐུས་མིའི་ཕིའ་ སྤྱི་འཐུས་མིར་ཛ་ཧུ་སེན་དང་སྐུ་ཞབས་ནཱ་ཟིར་ཨཧ་མད་གུན་ལྡམ་ཅེས་པོ་དགའ་བསུ་ཞུ་མཛད་དེ་ནོག། མཉམ་པོ་བི་ཇེ་པི་ཕྱོགས་ནེ་ཉེ་ཐུབ་དྲ་སེ་བི་ཇེ་པི་ཅིཕ་པེ་ཊྲན་ནི་ཕིའ་ཕ་ཡཱས་ཨཧ་མད་ཀ་རི་དང་བི་ཇེ་པི་ལ་དྭགས་སི་སྟེཊ་ཡུ་ཝ་མོར་ཅའི་ཕིའ་དཀོན་མཆོག་ཡེ་ཤེས་སྟག་ལྡམ་མ་མཛད་མཁན་གུན་ལ་དགའ་བསུ་ཞུ་མཛད་དེ་ནོག། དགའ་བསུ་ཞུ་ཅེས་སི་སྒྲིག་རིམ་གྲ་སྒྲིག་མཛད་མཁན་པའི་ནང་འཛིན་སྐྱོང་གུ་ལམ་མེ་དི་བི་ཇེ་པི་གླེ་རྫོང་ངི་ཁྲི་པ་བཀྲ་ཤིས་ཁ་ཆུ་དང་བི་ཇེ་པི་ལ་སན་པ་གུན་ཐུགས་ས་མཛད་དེ་ནོག། ཀོ་བིད་ས་གནས་སི་འགོ་པ་ཟུར་པ་ཚེ་དབང་ཡེ་ཤེས་མཆོག་ནེ་འབྱོར་མཁན་གསར་སྤེལ་ཡི་གེ་ཞིག་ནང་བཞིན་སྟག་ཤ་སྒམ་ཡུལ་ལི་ནང་མོ་བཱའིལ་ཊ་ཝར་ལང་ཅེས་པའི་བཞག་སྟེ་ཀོ་བིད་ས་གནས་སི་མི་མང་ཀུན་ལ་ཕན་ཐོགས་ལེབ་ཨིན་ཡོད་མཁན་པའི་ཕིའ་ཨེར་ཊེལ་ལི་མེ་ནེ་ཇར་བསྟན་འཛིན་ཐུབ་དབང་ང་ཐུགས་རྗེ་ཆེ་ཞུས་ཏེ་ནོག། ཨིན་ན་ཏུས་ལ་ཁོང་ངི་ཨི་ཊ་ཝར་རི་ཕན་ཐོགས་གུན་ཨ་ར་ནུ་ཡོག་མ་ཨ་ར་ནུ་གོང་མ་ས་ནར་དང་ས་སོ་མ་སྒམ་ཡུལ་གུན་ནི་ཕིའ་མི་ཐོབ་ཅེས་པའི་བཞག་སྟེ་སྒམ་ཡུལ་པ་གུན་ནི་སྐལ་ལས་གུན་ནང་ངི་ནང་བོར་ཏེ་ཨི་ཊ་ཝར་རི་ཀ་ཝ་རེཇ་པ་ཝར་ཡང་ན་ཤུགས་མང་ཅོ་ཅེས་ལ་ཞུ་བ་ཕུལ་ཏེ་ནོག། ཡང་ཡར་མ་དགོན་པའི་དགོན་པའི་ཀ་གཞན་ཡང་ཊ་ཝར་ཞིག་གི་ཕིའང་འདོད་དོན་མཛད་དེ་ནོག། ལ་དྭགས་ནང་ཚོགས་ཨ་མ་ཚོགས་པའི་ཕྱོགས་ནེ་དཔལ་ས་སྐྱའི་ངོར་མཁན་ཆེན་འཇམ་དབྱངས་བསྟན་པའི་ཉི་མ་རིན་པོ་ཆེ་མཆོག་དགོངས་པ་ཆོས་དབྱིངས་སུ་ཐིམས་པ་དང་སྐྱབས་རྗེ་རིན་པོ་ཆེ་མཆོག་གི་ཡང་སྲིད་མྱུར་བྱོན་ནི་ཕིའ་ལ་དྭགས་ཡོངས་སི་ཨ་མ་ཚོགས་པ་གུན་ནི་ཕྱོགས་ནེ་དེ་རིང་ཚོགས་ཕུལ་ཅེས་དང་མར་མེ་སྨོན་ལམ་ཞུ་མཛད་དེ་ནོག། དེ་ནས་གདུལ་བྱ་རྟག་འཛིན་ཅན་ངོ་ནས་ངོས་ལ་དེ་ནས་སྐུ་མྱ་ངན་ལས་འདས་པའི་ཚུལ་བསྟན་ཏེ། དེ་ནས་དག་པའི་ཞིང་ང་ཕེབས་པ་སང་དེ་ནས་དེ་རིང་དེ་ཕི་ཡ་དེ་ནས་ང་ཞེ་དང་ཨ་མ་ཚོགས་པ་དང་ཟུང་འབྲེལ་ལ་ད་མ་ཧྲོ་དགོན་པའི་དགེ་འདུན་དེ་ན་ཚོགས་ལ་དེ་ནས་མ་ཧྲོ་དགོན་པའི་ཡུལ་པ་ཡིན་འགྲོ། མ་ཧྲོ་ཡུལ་ལི་ཡུལ་པ་ཡིན་འགྲོ། དེ་ན་ཚོགས་ལ་ལ་དྭགས་ཡོངས་སི་ཡུལ་པ་ཡིན་འགྲོ། ད་དེ་ཚང་མའི་ཟུང་འབྲེལ་ཚོགས་ལ་དེ་ནས་ང་ཏང་དྲིན་ཆེན་རྩ་བའི་བླ་མ་ཁོང་ཕི་ཡ་དེ་ནས་ང་ཏང་ཡི་ག་དེ་རིང་མཆོད་འབུལ་གྱི་ཚུལ་དུ་དེ་ནས་ལམ་འབྲས་བླ་མ་མཆོད་པའི། གོ་སི་ཡ་ཇ་མི་ཡ་མས་ཇིད་དྲ་སི་ནང་ཨིས་ལམ་མི་སྐོར་ལ་ཧ་གོ་ཏང་ཅེས་སི་སྒྲིག་རིམ་ཐེངས་གསུམ་པའི་གྲ་སྒྲིག་མཛད་དེ་ནོག། ཨི་ཏུས་མོ་ལ་ན་ཨལ་ཏཱབ་ས་ཀ་ཧྥི་མི་མང་གུན་ལ་ཨིས་ལམ་མི་སྲུང་གུན་ནི་སྐོར་ལ་ཧ་གོ་སལ་ཏེ་ནོག། ཨི་སྒྲིག་རིམ་པོ་གཟའ་ཉི་མ་རིམ་སེ་ཨེག་ཀ་དམ་ཁུད་ཀེ་ལི་ཡེ་ནང་ལོགས་ཀ་གྲ་སྒྲིག་མཛད་དེ་ཨིན་ནོག། जहां माइनस में चला जाएगा, मगर दीवाने ऐसे होंगे, उस माइनस में भी सुन्नत अदा करके दिखाएंगे। उलमा जो है, उलमा कौंसिल करेगा और हमारे, ख़ास तौर पर हमारे इमाम जामिया, उनका भी हम शुक्रगुजार हैं कि वो ऐसे प्रोग्राम्स जो है यहाँ पे कराते हैं। और आप लोगों का भी तहे दिल से शुक्रगुजार हैं कि आप हर वक्त ऐसे प्रोग्राम्स को ऑनलाइन कास्ट करते हैं और घर बैठे, क्योंकि हर किसी को ऐसी माइनस ཇན་ཝ་རི་ཚེས་ 6 ནེ་ཕར་ལ་ཨའིས་ཧོ་ཀི་རིང་སོ་མའི་ཀ་སི་ཨི་སི་ཨའིས་ཧོ་ཀི་ཅེམ་པིན་ཤིབ་ཐེངས་ 16 པ་རྩེ་ཅེས་ཨིན་ནོག། ཡང་ཨི་བོའི་ནང་ང་བུ་ཚ་དང་བུ་མོ་གཉིས་ཀའི་ཊིམ་གུན་ནེ་ཁག་ལེན་ཅེས་ཨིན་ནོག། ཐུགས་འདོད་ཡོད་མཁན་ནི་ཊིམ་དང་ཀླབ་གུན་ནེ་ཇན་ཝ་རི་ཟླའི་ཚེས་ 2 ནེ་ 4 ཚུགས་པ་ཨིན་ཌི་ཡ་སི་པོར་ཊི་ཀོམ་པི་ལེགས་སི་ཨའིས་ཧོ་ཀི་རིང་གི་ཀེམཔ་ཨོ་ཕིས་སི་ཀ་རང་རང་མིང་གུན་སྐང་ཉན་ཅེས་ཨིན་ནོག། གླེ་ནང་མཛད་སྒོ་ཞིག་གྲ་སྒྲིག་མཛད་དེ་ལ་དྭགས་ཊའེ་ཀོན་ཌོ་ཨེ་སོ་སི་ཨེ་ཤན་ནི་ཕྱོགས་ནེ་བེལ་ཊ་ཐོབ་སྟེ་ཡོད་མཁན་གུན་ལ་ལག་ཁྱེར་གུན་བགོས་ཏེ་སལ་ཏེ་ཨིན་ནོག། ཨི་ཏུས་འཛམ་གླིང་སྤྱིའི་ལྡན་ནེ་རྩལ་པ་མོ་ཧམ་མད་ཨ་ལི་བྷ་གི་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དེ་རྩལ་པ་གུན་ལ་རྩལ་དབྱངས་གུན་རྩལ་པའི་སེམས་ཤུགས་དང་མཉམ་པོ་དུས་རྒྱུན་ལ་རྩེ་ཅེས་ལ་བསླབ་བྱ་སལ་ཏོག། མཛད་སྒོའི་སྐབས་ཤེར་ཨེ་ཀ་ཤི་མིར་རི་སོལ་ཌས་ནམ་སྐན་ཟ་ཧིར་ཨབ་བཱས་ཁཱན། ཡུལ་ལི་ལྡན་ནེ་རེ་ཕ་རི་མུ་ཇིབ་ཨ་ལི་དང་གླེ་ནེ་སྐུ་ཞབས་མུས་ཏ་ཕ་ཀ་མཱལ་དང་ལ་དྭགས་ཊའེ་ཀོན་ཌོ་ཨེ་སོ་སི་ཨེ་ཤན་ནི་འཐུས་མི་གུན་ཐུགས་ས་མཛད་དེ་ཨིན་ནོག། དེ་རིང་ཁེ་ཏེ་ན་ང་ཞའི་བེལ་ཊ་གེ་ཊིང་ཨིན་པིན་ལེ། ཏེ་ནེ་ཨིན་ཁེ་ཏེ་ན་ངའི་ང་ཨིན་ན་ཇོ་ཨིན་ཅོས་ཏེ་ལོ་གཅིག་སོང་སེ་ཡ་ལེ། ཏེ་ནེ་ངའི་གོ་མ་བེལ་ཊ་གེ་ཊིང་སོང་སེ་ལེ། ཏེ་ནེ་དེ་རིང་ང་ཡེ་ལོ་བེལ་ཊ་ཀ་ལེབས་སེ་ལེ། ཏེ་ཀ་ནེ་ཨི་ཀ་ཁེ་ཏེ་ན་ང་ཡ་པྲེག་ཊིས་ ཞག་སྟོང་དུ་ར་ཡ་ལེ། ཏེ་ནེ་སན་ཌེ་ཟེར་ཏེ་ཆུ་ཊི་ཙོགས་ཅང་མེད། སན་ཌེ་ཡང་ཧར་རོས་པྲེག་ཊིས་ཡོད་ར་ལེ། ཊྲེ་ནིང་ཁེ་ཏེ་ན་ང་ཞ་མ་རྒྱལ་ལ་ཐོབ་པ་ལེ། ཨི་ཀ་སན་ཌེ་སན་ཌེ་ཁེ་ཏེ་ན་ང་ཞ་ཨའུ་ཊིང་ཟེར་ཏེ་ཕི་ལོག་ག་ཁེ་ཏེ་ན་ཙ་པིག་ཕི་ལོག་གི་ཇ་ག་ཁེ་ཏེ་ན་སྐོར་ཏེ་ཏེ་ནེ་ཏེ་ཟ་ལ་པྲེག་ཊིས་ས་ལེ་ང་ཞ། ཨིན་ན་དང་པོ་དེ་རིང་གནས་ཚུལ་ཐོན། ཇུ་ལེ།